เอเซเซลุยลุยกูกูไทยสกาปยอนีภาษาไทยสบายสบายสไตล์เราทีนี้เต็มมาก็รออเลอะปะขี้ตัวเจนเนี่ยปัตตะปิรอเต็มมาเมเอ้ออเลตัวเรธรรมะมโหอเลปะตัวเรอปั้นผีตัวเรสัตว์ทะเพิ่นบ่เนาะအဲ့တော့ဒီနေ့စမှာကအလေသွားမယ်အလေခီးသွားမယ်ကောအလေခီးသွားမယ်ဆိုရင်ပြောမယ်ဆိုရင်အလေဆိုတဲ့စကားလုံးကထိုင်းစကားမှာထီယိုထီယိုထီယိုဥမာပြောကြည့်မယ်ဆိုရင်အလေသွားမယ်လို့ပြောရင်အလေဆိုတာထိုင်းလို့ထီယိုထီယိုသွားမယ်ဆိုတာဂျပန်ဂျပန်ဒါရီအလုံးပေါင်းပြီးတော့ပြောမယ်ဆိုရင်အလဲသွားမယ်ထိုင်းလို့ပြောမယ်ဆိုရင်ဂျပန်ထီယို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 ဒီနေရာမှာတလုံးချင်းရှင်းရမယ်ဆိုရင်လည်းဂျဆိုတာရှင်းရောက်မယ်အနာကတ်ကိုခေါ်ဆောင်ပါတယ်ဗမာနဲ့ကန့်ညီတာကတော့မယ်လို့အဓိပ္ပာယ်ထွက်ပါမယ်ပိုင်ဆိုတာသွားတယ်ပိုင်ဆိုတာသွားတယ်ထီယိုထီယိုဆိုတဲ့စကားလုံးကတော့အလဲလို့အဓိပ္ပာယ်ရပါတယ်အလဲဆိုတော့ဟိုထိတ်ဆုံးအလဲနောက်ဆုံးဒီနေရာကိုပြောတာမဟုတ်ပါဘူးဒီကတော့အလဲဆိုတာဒီနေရာမှာအလဲပတ်ခီးသွားတာကိုဆိုလိုတာပါအဲ့ဒါကိုထီယိုလို့ပြောပါတယ်ထီယိုကဲကိုကပြောမယ်ဆိုရင်အလဲသွားမယ်အလဲသွားမယ်လို့ထိုင်းလို့ပြောမယ်ဆိုရင်ဂျပန်ထီယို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 ကဲကိုကအလဲသွားတယ်လို့ပြောချင်တယ်ဆိုရင်ရှေ့ရှေ့ဆုံးအလုံးကြဆိုတဲ့စကားလုံးလေးကိုဖြုတ်ပေးလိုက်တာပြောမယ်ဆိုရင်ပိုင်ထီယိုပိုင်ထီယိုအလဲသွားတယ်ပိုင်ထီယိုအလဲသွားတယ်နောက်ပြီးတော့အပန်းဖြေသွားမယ်အပန်းဖြေသွားမယ်အပန်းဖြေသွားမယ်ဒီစကားလုံးကိုတော့ထိုင်းကတော့အပန်းဖြေဆိုတဲ့စကားလုံးကိုထိုင်းကပြောကြည့်ထိုင်းကပြောမှာကဖတ်ဖွန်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 ဒါကတော့အပန်းဖြေခဲဖတ်ဖွန်ဆိုတဲ့စကားလုံးနှလုံးကိုတလုံးချင်းအတိတ်ပဲရှင်းမယ်ဆိုရင်ဖတ်ဆိုတာယူယူပြောမယ်ဆိုရင်နားတယ်လို့အတိတ်ပဲရတယ်ဖွန်ဆိုတာသူကအညောင်းပြေညာမြေအညာပြေဟိုနေလှုပ်လှုပ်ရှားရှားလှုပ်လိုက်တာကိုလေသူကဖွန်လို့တုံးပါတယ်အဲ့တော့ဖတ်ဖွန်မြန်မာလူစီတယောင်ပြောရဲ့နော်အပန်းဖြေသွားမယ်ပိုင်အပန်းဖြေဒီနေရာမှာလဲဝါကျတခုတည်ဆောက်မယ်ဆိုရင်အပန်းဖြေသွားမယ်လို့ပြောမယ်ဆိုရင်ထန်တော့ကဂျပန်ဖတ်ဖွန်จะไปพักผ่อนจะไปพักผ่อนจะไปพักผ่อนอาบ้านผีตั้วเมย์เกยบ้านผีตั้วเดลูกเปียวเมย์สวยไปพักผ่อนไปพักผ่อนอาบ้านผีตั้วเดถ้าก็รออเลปะเนี่ยปัดตะเดสักกะลงนี้นะลงมาเปลี่ยนชุบนี้รอจี้เมย์สวยอเลตั้วเมย์เปียวเมย์สวยท้ายหนูเปียวเมย์สวยจะไปเที่ยวจะไปเที่ยวจะไปเที่ยวอะไรตัวเดียวรู้เปล่าไหมส่วนไปเที่ยวไปเที่ยวไปเที่ยวบ้านผีตัวเมย์รู้เปล่าไหมส่วนจะไปพักผ่อนจะไปพักผ่อนจะไปพักผ่อนทำไมหมูบ้านผีตัวเดียวรู้เปล่าไหมส่วนไปพักผ่อนไปพักผ่อนไปพักผ่อนให้รอไปจะไปเที่ยวจะไปเที่ยวอะไรตัวเมย์จ
ပန်းဖြေသွားမယ်ဒါတော့စကလုံးလေးနှလုံးဖြစ်ပါတယ်